Hi friends, welcome to my channel Odia flavours Bai ମଧୁ। ଆସନ୍ତୁ, ଆଜି ବନେଇବା ବରକୋଳି ଆଚାର। ବରକୋଳି ଆଚାର ବନେଇବା ପାଇଁ ଫାଷ୍ଟ ଆମେ ବରକୋଳିକି ନେଇଯିବା। ବରକୋଳିକି ଭଲ ଭାବେ ଧୋଇକି ତାକୁ ଲୁଣରେ ଗୋଳେଇକି ଗୋଟେ ରାତି ପୂର୍ବରୁ ରଖିଦେବା। ଲୁଣ ଟିକେ ଗୋଳେଇକି ରଖିଦେଲେ ଆମର କୋଳିର ଭଲସେ ଟିକେ ଲୁଣ ପିଇପାରିବ। ସେଥିପାଇଁ ଆମେ ଗୋଟେ ରାତି ପୂର୍ବରୁ ବରକୋଳିକି ଲୁଣରେ ପକେଇକି ତା ପରଦିନ ଆମେ ଖରାରେ ଶୁଖେଇବା। ତା ଉପରେ ଆଉ ଟିକେ ଟିକେ ଆମେ ଲୁଣ ଛିଞ୍ଚି ଦେବା। ଲୁଣ ଛିଞ୍ଚି ଦେଇକି ଆକୁ 1ରୁ 2 ଦିନ ଶୁଖେଇବା। ବେଶୀ ଆକୁ ଶୁଖେଇଲେ କ'ଣ ହେବ, କୋଳିଟା ଆମର ହାର୍ଡ଼ ହେଇଗଲେ ଖାଇବାକୁ ଭଲ ଲାଗିବନି। ଏବେ ଆମେ ମସଲା ନେଇଯାଇଛେ ଜିରା, ମେଥି, ଶୁଖିଲା ଲଙ୍କା, ପାନମଧୁରୀ, ଗୋଲମରିଚ, ସୋରିଷ, ଧଳା ସୋରିଷ, ଆଉ ଆମେ ଟିକେ ଜୁଆଣି ନେଇଯାଇଛେ। ଆକୁ କ'ଣ କରିବା? ଆଗେ ଆମେ ମସଲାକୁ ଟିକେ ଭାଜିଦେବା। ଆଗେ ଶୁଖିଲା ଲଙ୍କା ପକେଇଦେଲେ, ଲଙ୍କା ଆମେ କିଲୋର କୋଳି ପାଇଁ ଆମେ ସାତ ଆଠଟା ଲଙ୍କା ନେଇଯାଇଛେ। ଏବେ ଆମେ ସବୁ ମସଲାକୁ ପକେଇ ଦେଇକି ଟିକେ ଆକୁ ଦର ଭଜା କରିବା। ବେଶୀ ଆକୁ ଭାଜିବାନି, ଟିକେ ଆମେ ଖାଲି ଜଷ୍ଟ ଦରଦର ଭଜା ଆକୁ କରିବା। ଏଇଭଳି ଭାବେ ଆମେ ତାକୁ ଟିକେ ଭାଜିଦେବା। ଦେଖିବେ, ଭାଜିଲେ ଦର ଭଜା ହେଇଗଲା ପରେ ଆର ଗୋଟେ ବଢ଼ିଆ ସ୍ମେଲ୍ ଆସିବ। ସେତେବେଳେ ଜାଣିବେ ଯେ ଆମର ମସଲାଟା ପୁରା ହେଇଗଲାନି। ସେଥିପାଇଁ ଆମେ ଆକୁ ମସଲାକୁ କାଢ଼ିଦେବା। ଦେଖନ୍ତୁ, ଏଇଭଳି ଭାବେ ଆମେ ମସଲାକୁ ଭାଜି ଦେଇ ସାରିଲା ପରେ ଏବେ ଆମେ ସେଇ କଢ଼େଇରେ ଅଧା କପ୍ ପାଣି ଦେଇଦେବା। ପାଣି ଦେଇକି ପାଖାପାଖି ଆମେ 5 ଗ୍ରାମର ଗୁଡ଼ ନେଇଛି, ଗୁଡ଼କୁ ପକାଇଦେବା ପାଣିରେ। ପାଣିରେ ଗୁଡ଼କୁ ପକାଇ ଦେଇକି ଭଲ ଭାବେ ଟିକେ ଗୁଡ଼କୁ ମେଲ୍ଟ ହେବାକୁ ଛାଡ଼ିଦେବା। ପାଣିରେ ଟିକେ ଏମିତି ଗୋଳେଇ ଦେଲେ, ଗୋଳେଇ ଦେଇ ସାରିଲା ପରେ ତାକୁ ଏବେ ଭଲ ଭାବେ ଫୁଟିବାକୁ ଛାଡ଼ିଦେବା। ଦେଖନ୍ତୁ, ଗୁଡ଼ ଆମର ବଢ଼ିଆ ସେ ପୁରା ଫୁଟିଗଲାନି। ଏଇଭଳି ଭାବେ ଗୁଡ଼ ଫୁଟିଗଲା ପରେ ତାପରେ ଆମେ ଶୁଖେଇକି ରଖିଥିବା କୋଳିକୁ ଏ ଗୁଡ଼ ପାଣିରେ ପକେଇବା। ବରକୋଳି ଆଚାର। ଏବେ ଦେଖନ୍ତୁ, ଆମର କୋଳି ପୁରା ବଢ଼ିଆ ସେ ପୁରା ଖରାରେ ଶୁଖିଯାଇଛି। ଆକୁ 2ରୁ 3 ଦିନ ଶୁଖେଇବେ, ବେଶୀ ଆକୁ ଶୁଖେଇବେନି, ନହେଲେ ଆମର କୋଳି ବେଶୀ ଶୁଖିଗଲେ କ'ଣ ହେବ, ଗୁଡ଼ରେ ଟିକେ ତାର ରସ ଭିଜିବାକୁ ବହୁତ ଟାଇମ୍ ଲାଗିବ। ସେଥିପାଇଁ ଆମେ ଟିକେ କୋଳି କଞ୍ଚା କଞ୍ଚା ଥିଲାବେଳେ ତାକୁ ଯଦି ଗୁଡ଼ରେ ପକେଇବେ, ଟେଷ୍ଟ ଲାଗିବ ଖାଇବାକୁ। ଏବେ ଆମେ ଗୁଡ଼ ପାଣିରେ କୋଳିକୁ ପକେଇକି କୋଳିକୁ ଭଲ ଭାବେ ଫୁଟିବାକୁ ଛାଡ଼ିଦେବା। କୋଳି ଆମର ବଢ଼ିଆ ସେ ଫୁଟିଗଲା ପରେ ତାପରେ ଆମେ ଯାଇକରି ଅଲଗା ପ୍ରୋସେସ୍ ଆରମ୍ଭ କରିବା। ଦେଖନ୍ତୁ, ଏଇଭଳି ଭାବେ ଆମେ କୋଳି ପକେଇକି ଗୁଡ଼ ପାଣିରେ ଟିକେ ଗୋଳେଇ ଦେବା। ଗୋଳେଇ ଦେଇ ସାରିଲା ପରେ ଏବେ ଟିକେ ସ୍ୱାଦ ଅନୁସାରେ ଲୁଣ ପକାଇଦେବା, କାହିଁକିନା ଲୁଣ ଆମେ ଆଗରୁ ପକାଇଥିଲେ, ସେଥିପାଇଁ ଆମେ ଦେଖିକି ଲୁଣ ପକାଇବା। ଲୁଣ ପକାଇକି ଆଉ ଟିକେ ଭଲ ଭାବେ କୋଳିକୁ ଗୋଳେଇ ଦେବା। ଏବେ ତ ମାର୍କେଟରେ ପୁରା ଇଜିଲି କୋଳି ମିଳିଯାଉଛି। ଚାହିଁଲେ କୋଳି ମାର୍କେଟରୁ କିଣିକି ଆଣିକିରି ଆଚାର ବନେଇ ପାରିବେ, ନହେଲେ ଯାହାର ଗଛ ବି ଥିବ, ଗଛରୁ ତୋଳିକି ବି ଆଚାର ଆମେ ବନେଇ ପାରିବା। ଏବେ କ'ଣ କଲେ, ତା ଦେହରେ ଆମେ ଆଉ ଟିକେ, ତା ଦେହରେ ପାଖାପାଖି 100 ଗ୍ରାମର ତେନ୍ତୁଳି ପକାଇ ଦେଇଛେ। ତେନ୍ତୁଳି ଆଉ ଗୁଡ଼କୁ, ତେନ୍ତୁଳି, ଗୁଡ଼, ଗୁଡ଼ର ପାଣି ଆଉ କୋଳିକୁ ଭଲ ଭାବେ ଟିକେ ଫୁଟିବାକୁ ଛାଡ଼ିଦେବା। ଏବେ ଆମର ତେନ୍ତୁଳି ଗୁଡ଼ଟା ଭଲସେ ଫୁଟିଗଲା ପରେ ଦେଖିବେ, ପାଣି ଆମର ଟିକେ ପୁରା ମରି ମରି ଆସିଲା ଟାଇପ୍ରେ। ଆଉ ଟିକେ ତାକୁ ଭଲ ଭାବେ ଆମେ ଗୋଳେଇ ଦେବା। ଦେଖନ୍ତୁ, ଏମିତି ମାରିଦେଲେ କ'ଣ ହେବ, କୋଳି ଆମର ଯେଉଁ ପାଣିରେ ସିଝିଗଲା ପରେ କୋଳି ଗୁଡ଼ା ସବୁ ଫାଟିଯିବ। ସେଇଭଳି ଭାବେ ଆମେ ଖରିକାରେ ଟିକେ ଗୋଳେଇ ଦେବା ଭଲସେ। ଏବେ କ'ଣ କରିବା? ଆମେ ଶୁଖିଲା ମସଲା ବନେଇଥିଲେ, ତାକୁ ଏମିତି ଆମେ ଦରଦର ଗୁଣ୍ଡା କରିଛେ। ଦରଦର ଗୁଣ୍ଡା କରିକି ଏବେ ଆମେ 2ରୁ 3ରୁ 4 ସ୍ପୁନ୍ ପକାଇଦେବା, ଆଉ ପଛରେ ମସଲା ଟିକେ ରଖିଦେବା, ତାପରେ ଆମେ ଦେବା। ମସଲା ସବୁ ପକାଇ ସାରିଲା ପରେ ଏବେ କ'ଣ କରିବା? ଆଉ ଟିକେ ଭଲ ଭାବେ କୋଳିକୁ ଗୋଳେଇବା। କୋଳି ଆଚାର ତ ଖାଇବାକୁ ବହୁତ ବଢ଼ିଆ ଲାଗିବ, ଦେଖିଲେ ମାତ୍ରେ ପାଟିରୁ ପାଣି ଆସିଯିବ ଆଚାର। ଏମିତିରେ ଆଚାର ବନେଇବା ବହୁତ ଇଜି। ଯଦି ଚାହିଁବେ, ଏଇଭଳି ଭାବେ କୋଳି ଆଚାର ବନେଇକି ପାଖାପାଖି ଆମେ 5ରୁ 6 ମାସ ଗୋଟେ ଆମେ ଜାରରେ ତାକୁ ରଖିପାରିବା। ଏବେ ଆମେ 1ରୁ ଅଧା ସ୍ପୁନ୍ ଆମେ ଦେଇଦେଇଛେ ହେଙ୍ଗୁ। ହେଙ୍ଗୁ ପକାଇଦେବା। ହେଙ୍ଗୁ ପକାଇକି ଆଉ ଟିକେ ଭଲ ଭାବେ ତାକୁ ଗୋଳେଇବା। ଏବେ ତ ଖରା ଦିନ, କୋଳି ସବୁଠି ମିଳୁଛି। ଚାହିଁଲେ ଏମିତି ଆଚାର କରିକି ରଖିପାରିବେ। କୋଳି ଆଚାର ତ ଖାଇବାକୁ ବହୁତ ବଢ଼ିଆ ଲାଗେ। ଯାହାର ପସନ୍ଦ ସେମାନେ ଖାଇପାରିବେ, ଯାହାର ନ ପସନ୍ଦ ତାହେଲେ ତାକୁ ସ୍କିପ୍ କରିଦେବେ। ଏବେ ଆଉ ଆମେ ପଛରେ ଯେଉଁ ମସଲା ରଖିଥିଲେ, ଆକୁ ପକାଇଦେବା। ପକାଇକି ଆଉ ଟିକେ ଭଲ ଭାବେ ତାକୁ ଗୋଳେଇବା ଏମିତି ଭାବେ, ଯେମିତି ଆମର ପୁରା ଗୁଡ଼ ପାଣି ପୁରା ସବୁ ଶୁଖିଲା ହେଇଯିବ, ସେଇ ପର୍ଯ୍ୟନ୍ତ ଆମେ ଗୋଳେଇ ଚାଲିଥିବା ଏମିତି। ଦେଖନ୍ତୁ, ଗୁଡ଼ ପୁରା ଯେମିତି ଅଠା ଅଠା ହେଇଯିବ, ଜାଣିବେ ଯେ ଆମର ଆଚାର ପୁରା ହେଇ ଆସିଲାନି। ଆର ଯେଉଁ ସବୁ ଆମେ ଯେଉଁ ମସଲା ପକେଇଛେ, ସେ ଦରଦରା ଆମେ ତାକୁ ଗ୍ରାଇଣ୍ଡିଙ୍ଗ କରିଥିଲେ, ସେଇଗୁଡ଼ା ପାଟିକୁ ବାଜିଲେ ବହୁତ ଟେଷ୍ଟ ଲାଗିବ। ଏବେ ଆଉ ଟିକେ ତାକୁ ଭଲ ଭାବେ ଗୋଳେଇ ଦେବା। ଗୋଳେଇକି ଏବେ ଆମେ ଆଚାରକୁ ସାଇଡ଼୍ କରିଦେବା। ଏବେ ଆମେ ଗୋଟେ ଡାଲି ଛୁଙ୍କର ଚଟୁ ନେଇଯାଇଛେ। ଏବେ ଆମେ 2ରୁ 3 ସ୍ପୁନ୍ ନେଇଯାଇଛେ ସୋରିଷ ତେଲ। ସୋରିଷ ତେଲକୁ ଆକୁ ଭଲ ଭାବେ ଟିକେ ଫୁଟେଇ ଦେବା। ତେଲ ଆମର ଯାଇକି ପୁରା ଭଲସେ ଫୁଟିଲା ପରେ ଆମେ ଆଚାରରେ ଦେବା। ଦେଖନ୍ତୁ, ପୁରା ତେଲରେ ପୁରା ଯେମିତି ଧୂଆଁ ଆସିବ, ସେଇଭଳି ଭାବେ ଜାଣିବା ଯେ ତେଲ ପୁରା ହେଇଯାଇଛି। ଦେଖନ୍ତୁ, ଏବେ ଆମେ ଆଚାରରେ ତେଲ ପକେଇଦେଲେ। ଆଚାରରେ ତେଲ ପକେଇଲେ କାହିଁକି ନା ଆଚାର ଆମର ଟିକେ ତେଲ ଦେଲେ ଆଚାରଟା ବେଶୀ ଦିନ ରହିବ, ସେଥିପାଇଁ ଆମେ ଆଚାରରେ ତେଲ ଦେବା। ନହେଲେ ଆଚାର କ'ଣ ହେବ? ଆଚାର ଯଦି ଆମେ ତେଲ ନ ଦେଉଛେ, ସେ କ'ଣ ହେବ? ଆମର ଯଦି ମାସେ 2 ମାସ ରହିଥିବ, ଟିକେ ପଚାଳିଆ ସ୍ମେଲ୍ ହେବ। ସେଥିପାଇଁ ଆମେ କୋଳିରେ ଟିକେ ତେଲ ଦେଲେ ଆମର ଏଇଟା ବେଶୀ ଦିନ ଆମେ ଷ୍ଟୋର୍ କରି ରଖିପାରିବା। ଦେଖନ୍ତୁ, ଏମିତି ତେଲ ଦେଇକି ଆଉ ଟିକେ ଭଲ ଭାବେ ଟିକେ ଗୋଳେଇ ଦେବା। ତେଲଟା ଏତେ ଗରମ ଅଛି ଯେ ଦେଖନ୍ତୁ, ଏମିତି ପକେଇଲେ ବି ପୁରା ଫୁଟୁଛି। ଏମିତି ଆମେ ତେଲ ଦେଇକି ଭଲ ଭାବେ ଗୋଳେଇ ଦେବା। ଗୋଳେଇକି ଆଚାରକୁ ପୁରା ଭଲ ଭାବେ ଆମେ ଥଣ୍ଡା କରିସାରିଲା ପରେ, ତାପରେ ଯାଇକି ଆମେ ଆଚାରକୁ ଗୋଟେ ଜାରରେ ରଖିପାରିବା। ଗରମ ଗରମ ଯଦି ରଖିଦେଲେ ଆଚାର ଭଲ ଲାଗିବନି। ସେଥିପାଇଁ ଦେଖନ୍ତୁ, ଆଉ ଟିକେ ନାକୁରୁ ଆମେ ରଖିଥିଲେ ମସଲା। ଏବେ ଆମେ ଲାଷ୍ଟକୁ ସବୁ ମସଲା ପକେଇକି ଆଉ ଟିକେ ଭଲ ଭାବେ ଗୋଳେଇ ଦେବା। ପୁରା ଇଜି ଏ ମସଲା ବନେଇବା, ଆଚାର ବି ବନେଇବା ବହୁତ ସହଜ। ଚାହିଁଲେ ଏମିତି ଆଚାର ବନେଇ ପାରିବେ। ଏବେ ଦେଖନ୍ତୁ, କେତେ ବଢ଼ିଆ ସେ ଆମର ଆଚାର ପୁରା ରେଡ଼ି ହେଇଛି। ଆଚାର ତ ମାର୍କେଟରେ ମିଳୁଛି, ଘର କରିଥିବା ଆଚାର ଖାଇବାର ମଜା ହିଁ କିଛି ଅଲଗା। ସେଥିପାଇଁ ଆମେ ଘରେ ଆଚାର ବନେଇକି ଖାଇଲେ ବହୁତ ବଢ଼ିଆ ଲାଗେ। ଏଇଭଳି ଭାବେ ଆମେ ଆଚାର ବନେଇବା ଆମର ପୁରା ରେଡ଼ି ହେଇଯାଇଛି। ଦେଖନ୍ତୁ, କେତେ ବଢ଼ିଆ ସେ ବି କଲର୍ ଆସିଯାଉଛି। ଆକୁ ପୁରା ଥଣ୍ଡା ହେବାକୁ ଛାଡ଼ିଦେବା। ଫ୍ୟାନ୍ରେ ଆମେ ଗୋଟେ ରାତି ପାଖାପାଖି ରଖିଦେବା। ରଖିଦେଇ ସାରିଲା ପରେ ଆମର କ'ଣ ହେବ? ବଢ଼ିଆ ସେ ପୁରା ଥଣ୍ଡା ହେଇଥିବ। ଯଦି ଭଲ ଲାଗିଲା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ନିଶ୍ଚୟ।